ཟུར་པ་སྐུ་གཤེགས་བསོད་ནམས་དབང་རྒྱལ་ལི་རྗེས་དྲན་ཉི་ལེབ་ཊེ་ནེན་པ་དེ་རིང་སྔ་ཏོག་སྨོན་ལམ་ཚོགས་ཤེས་དང་ཁོང་ངི་དྲན་གསོའི་མཆོད་རྟེན་ནི་ཀ་འགོ་འཛུགས་སྐྱོད། རྒྱ་གར་ན་མེད་པའི་པུ་ར་འཇིག་རྟེན་ན་དེ་ནི་ནགས་ཚོགས་པོ་དེ་ནི་ད་རུང་རྒྱ་ཆེན་ཡོད་དེ་ནོག། ཀོ་ཝིཌ་19ནི་དེ་ལ་དྭགས་སི་ན་དེ་བདེན་པ་རང་དེ་དང་དེ་ཡང་མ་མ་ཆེན་ན་དེ་ནི་ཤི་ཆ་དང་མང་པོ་ཆེན་ན་དེ་ནི་མ་སྐྱོ་མེད་ན་ཟུག་ཅིག་འདུག་ག་རེ། དེ་ནི་དེ་བའི་ཕིའ་དེ་ནི་ང་ཞའི་ཨ་པ་བསོད་ནམས་དབང་རྒྱལ་མེ་མོ་རི་ཡལ་སོ་སའི་ཊི་དང་5 ཏ་རིག་ག་མི་ཊིང་བཅོས་ཏེ་དེ་ནི་དེ་ནང་ཐག་བཅད་ན་གི་ད་ལོ་ང་ཏང་དེ་ནི་ཨི་ཕང་ཤན་པོ་ང་ཏང་དེ་ནི་སིམ་བོ་ལིག་ཅིག་དེ་ནི་དུས་པ་ཞིག་རྩིས་ཏེ་དེ་ནི་དེ་བའི་ཕིའ་ད་ལོ་ང་ཞའི་མ་རྒྱ་ཤན་ནང་པོ་མར་ཚི་ཡ་ཡོད། ཨ་པ་བསོད་ནམས་དབང་རྒྱལ་སྐུ་མདུན་དེ་ནི་མ་ཉལ་པ་ཅན་ནི་ནང་ཚང་ཞིག་ན་སྐྱེ་ཟ་ཀྱག། དེ་ནི་ཁོང་ཆུང་དུས་ནས་ཕར་ལ་རང་ངི་འབད་བརྩོན་མཛད་དེ་རང་ངི་གོང་པའི་ཀ་ལངས་ཏེ་དེ་ནི་དེ་དུས་ལ་ཀ་ཟ་ནི་ང་ཏང་ལ་དྭགས་སི་ནང་ང་ང་ཏང་སིལ་ཅེས་སི་སྐབས་སྐུལ་ལ་ཆ་ཅེས་སི་སྐབས་མ་ཉུང་མ་ནི་ཡོང་བ་མེད་པིན། དེ་ཟ་ནེ་དེ་ནེ་ཨ་པ་བསོད་ནམས་དབང་རྒྱལ་ཁོ་རང་འབད་བརྩོན་མཛད་དེ་སྐུ་ལིང་མཛད་དེ་དེ་སྟིང་ནེ་སྲི་ན་གར་ལ་ཨེ་ཇུ་ཀེ་ཤན་བསྣམས་ཏེ་དེ་དུས་སི་ང་ཏང་ལི་ཌར་ཆོས་སི་དབུ་སྐྱོང་ཞུ་ནང་ང་ཏང་སྤྱི་ཏི་དབུ་སྐྱོང་ཞུ་ནང་སྐྱབས་རྗེ་བ་ཀུ་ལ་རིན་པོ་ཆེ་དབུ་བཞུགས་སི་ནང་ང་ཨ་པ་བསོད་ནམས་དབང་རྒྱལ་ལི་ཕྱག་ལས་མ་མང་པོ་ཞིག་ང་ཏང་ལ་དྭགས་སི་མི་མང་སི་ཕི་ཡ་མཛད་ཏོག། ཨ་པ་དབང་རྒྱལ་དེ་ཟ་ནེ་གོ་མ་རང་དེ་ནེ་ MLC ལ་དྭགས་ནེ་བཞུགས་ས་མཛད་ཏོག། དེ་སྟིང་ནེ་ཡང་ MLA དང་པོ་གཉིས་མཛད་དེ་དེ་ནེ་ང་ཏང་རྒྱལ་ཁབ་ཇམ་མུ་ཀ་ཤི་མིར་རི་ང་ཏང་མི་ནིས་ཊར་སི་གོ་སའི་ཀ་བཞུགས་ཏེ་ཁོང་ལ་དྭགས་སི་མི་མང་ལ་ཞབས་ཕྱི་གང་ཆེན་ང་ཏང་ཞུ་བ་མཛད་ཏོག། མང་ཆེ་ མི་སྐྱོང་གུན་ནེ་ང་ཏང་ཁོང་ནེ་སྐྱེ་ཞག་ཨིན་འགྲོ་གྲོངས་ཞག་ཨིན་འགྲོ་ང་ཏང་ཚང་མའི་རྩིས་ཨིན་ནོག། དེ་ནེ་འཛམ་གླིང་གང་པོ་ལ་དྭགས་རྒྱ་གར་གང་པོ་ང་ཏང་རྩིས་ཨིན་ནོག། དེ་བོ་རྩིས་ཅེས་སི་རྒྱུ་མཚན་ཅིག་ཡོང་ང་ནོག་ཧ་ལ་ལེ། དེ་བོ་ཅི་ནོག་ཟེར་ན་ང་ཏང་དེ་མི་གུན་དེ་ཨ་ཟུག་གུན་ནེ་ལི་ཌར་གུན་ནེ་དེ་ཨ་ཟུག་གུན་ནེ་འུ་སྐྱོང་གུན་ནེ་ཅི་ཕྱག་ལས་མཛད་དོག། ང་ཏང་སྤྱི་ཚོགས་ཟེར་ན་ང་ཏང་ཡུལ་ལི་ཕི་ཡ་ང་ཏང་ལ་དྭགས་བཞེངས་ཅེས་སི་ཕི་ཡ་དེ་ནེ་ཅི་ཕྱག་ལས་བཟང་པོ་རིག་མཛད་དེ་དེ་ཚང་མ་ང་ཏང་ཨི་ཏུ་ཅོ་ལ་ཡང་དེ་བོའི་ཀ་ང་ཏང་ལག་ལེན་མཛད་ཅེས་སི་ཕི་ཡ་ང་ཏང་ཨི་ཞག་པོ་རྩི་ཡ་མཛད་ད་ནོག་ལེ། ཨོ་པ་རེ་ཊར་སེ་ནི་ཊའི་ཛར་བོ་ལེ། དག་ས་མཱསྐ་ཕུལ་ཏེ་སྟིང་ནེ་ཡུ་དེ་ནེ་ཡུ་ནང་པོ་དེ་ནེ་5་ལི་ཊར་རེ་དེ་ནེ་ཀེན་དེ་ནེ་ཁོང་ལ་ཨི་ཙོགས་ཆུ་ཕུལ་ཏེ་མཉམ་པོ་མཉམ་པོ་ཀེན་རེ་རེ་ཡང་དེ་ནེ་5་ལི་ཊར་རེ་དེ་ནེ་སེ་ནི་ཊའི་ཛར་ཕུལ་ཏེ་ནོག། ཀོ་ཝིཌ་19་ནད་ཡམས་པོ་ཞག་པ་ཞག་རྒྱས་སེ་འཇིག་དང་མང་ང་འཇིགས་སྣང་ཅན་གྱུར་ཏེ་ཡོད་དེ་ནོག། འགོག་ཐབས་སི་ཕི་ཡ། ས་བོན་དང་མཉམ་པོ་ལག་པ་ཁྲུས་འཇུག་ཤེས། མཱསྐ་ཡང་ན་ཁ་རས་སལ་ཅེས། ན་ས་ཀ་རུ་སྐྱོད་ནང་སོ་ཤལ་ཌིས་ཊེན་སིང་ཡང་ན་བར་རྒྱང་བོར་ར་མཛད། ལོ་10འི་སང་ཆུང་ངུན་ལོ་60འི་སང་ཆེན་མོ་དང་ཟུར་མོ་ཡོད་ཁན་གུན་ཕི་ལོག་ག་བིང་མ་གོས། འི་ཁྱབ་བསྒྲགས་པོ་མི་མང་སི་ཕན་བདེ་ཕི་ཡ་ལ་དྭགས་དབུས་གཞུང་མངའ་སྡེ་ཁམས་བདེ་ལས་ཁུངས་སི་ཕྱོགས་ནེ་སྤེལ་ཏེན།